ତ ହ୍ୟାଲୋ ଗାଇସ୍, welcome ମୋର ନ୍ୟୁ ବ୍ଲଗ୍। ତ ଏଟା ଦେଖି ପାରୁଥିବ ଫିଲହାଲ ମୋର ପଞ୍ଜା। ତ ଫିଲହାଲ ଆମେ ଆଜକା ଯାଉଛୁ ମୀନା ବଜାର। ତ କେନ୍ତା କାଣା ହେବା, ତ ଚାଲ ଗାଇସ୍ ଦେଖମା। ଆଉ ଫିଲହାଲ ତ କାଲକା ତ ଫିଲହାଲ ଷଷ୍ଠୀ ହେ, କାଲିର ଭିଡ଼ିଓ କେ ବି ୱେଟ୍ କର, କାଲକା ବି ଭିଡ଼ିଓ ଆଇବା। ତ ଚାଲ ଗାଇସ୍, ଆଗକେ ଦେଖ। ତ ଦେଖି ପାରୁଥିବ, ଏଟା ତ ଫିଲହାଲ ମୋର ମା, ଏଟା ମୋର ବହେନ, ଆଉ ଏଟା ଫିଲହାଲ ମୋର ବାପା ବସିଛନ୍। ତ ଦେଖି ପାରୁଥିବ, ଏଟା ଫିଲହାଲ ଆମର୍ ଘର୍ ଏନ୍ତା ଅଛେ ଝୁପଡ଼ି, ଆଉ ଫିଲହାଲ ଆମର୍ ଦୁକାନ ବି ଅଛେ। କିଏ କିଏ ଯଦି ଆଇବ ବୋଲେ କହେବ, ଫ୍ରି ଦେମି ଗାଇସ୍। ए, गाड़ी स्टार्ट कर। ଫିଲହାଲ ତ ଆମର୍ ଯିବାର ରାସ୍ତାଟା ଦେଖି ପାରୁଥିବ, ଫିଲହାଲ ଏନ୍ତା ଅଛେ। ଗିଟକୋ ଅଫିସର ଏଟା ପୁରାପୁରି ଏଟା ଲାଇଟ୍ ପଡୁଛେ ଫକ୍ସ। ତ ଆମର୍ କିଛି କେରା କିଛି କହେବା। ଆଚ୍ଛା। ତ ଦେଖି ପାରୁଥିବ, ମୋର୍ ଦାଦାର ଦୁକାନ ହେ, ଅଣ୍ଡା ଦୁକାନ। ଫିଲହାଲ ରୋଡ ସାଇଡରେ ନ ଅଛେ। ଯିଏ ଆଇବ ଖାଇକେ ଗାଇସ୍। କନିଆପଡ଼ା ଛକେ ଛକେ ନ ଅଣ୍ଡା ଦୁକାନ ଅଛେ। ଫିଲହାଲ ଯିଏ ଆଇବ ଖାଇକେ ପଲେଇ ଆଇବ। ତ ଫିଲହାଲ ଆମେ ଦୁଇ ମା ଭଞ୍ଜା ଯାଉଛୁଁ ମୀନା ବଜାର। ଦେଖି ପାରୁଥିବ, ମୋର୍ ଭଞ୍ଜା ବି ବହୁତ ଖୁସିରେ ଅଛନ୍। ତ ଫିଲହାଲ ଫାଇନାଲି ଆମେ ପହଞ୍ଚି ଗଲିନ ମୀନା ବଜାର। ଦେଖି ପାରୁଥିବ, ଏଟା ଫିଲହାଲ ଏଣ୍ଟ୍ରି ଗେଟ୍ ହେ। ତ ଫିଲହାଲ ପହଲା ଢୁକୁନ୍ ସାର୍‌କେ ପୁରାପୁରି ସାମାନ ମାନେ ଦେଖି ପାରୁଥିବ। ଆଉ ଫିଲହାଲ ଚାଲି କରି ଆଇଲୁ ଯେ ବହୁତ ପୁରାପୁରି ଗରମ ବି ଲାଗୁଛେ। ତ ଫିଲହାଲ ଏଠି ଦେଖୁଥିବ, ଆମେ ତ ଫିଲହାଲ ବୁଲମୁ ଆଉ ପଛେ ଫିଲହାଲ ବସମୁ। ତ ଚାଲ, ତମକୁ କେନ୍ତା କାଣା ହେ ତମକୁ ଦେଖଉଛେ। ତ ଏଖେନ୍ ଯିମୁ ଆମେ ପାର୍କ, ଯେହେତୁ ଚୁଡ଼ିର ଦେଖିବାର କିଛି ଅଛେ, ତ ଚାଲ ଗାଇସ୍, ଯିମା, କେନ୍ତା କାଣା ଅଛେ ଦେଖମା। ଫିଲହାଲ ତ ଗୁଟେ ଆଦମୀ ନ 100 ଟଙ୍କା କଲା, ଫିଲହାଲ ତ ଡଲଫିନ୍ ଅଛେ କି ଯେ ଫିଲହାଲ ତ କହି ନା ପାରେ। ତ ଏଥିର୍ଲାଗି ଆମେ ରିସ୍କ ନାଇଁ ନେଇ ପାରୁ, ତ ଫିଲହାଲ ଆମେ ନାଇଁ ଯାଇ ଡଲଫିନ୍ ଦେଖି। ତ ତୁମକୁ ବାହାର କିଛି ନଜାରା ଦେଖଉଛେ, ଚାଲ। ତ ଚାଲ ଗାଇସ୍, ଫିଲହାଲ ତ ଏଇ ଭିତରକେ ଯୋଉ ଢୁକମା। ତ ଫିଲହାଲ କିଛି ଫିଲହାଲ ତ 50 ରୁପିଆ ନୁ ଷ୍ଟାର୍ଟିଂ ହେ। ଆଉ ଯେ ଯାଣା ଘିନବ ପଲେଇ ଆଇବ। ତ ଇଆଡ଼େ ଯେ ଯେ ବି ଆବ, ପଲେଇ ଆବ। ତ ଇଆଡ଼େ ସବୁ ଖାଇବାରଟା ମାନେ ଅଛେ, ଆଉ ଫିଲହାଲ ତ ଇଆଡ଼େ ସବୁଟା ଘିନବାରଟା ମାନେ ଅଛେ, ଆଉ ଫିଲହାଲ ରହେଲା, ଆଉ ସିଆଡ଼େ ଲେଟି ଯୁଡ଼େ ଅଛେ, ଆଉ ଫିଲହାଲ ତ ଏଇ ଡଲଫିନ୍ର ବି ଅଛେ, ଯଦି କିଏ କିଏ ଯଦି ଡଲଫିନ୍ର ଦେଖବ ବୋଲେ ବି ଦେଖିପାରବ। ତ ଫିଲହାଲ ଆମେ ଏଖେନ୍ ଯାଉଛୁ ଲେହେଟି ବସି ମୋର୍ ଭଞ୍ଜା ସାଙ୍ଗେ। ତ ଚଲ ଆଗକେ ଦେଖମା, ଲେହେଟି ବସିଛୁ। मजा नहीं आ रहा है। ହାୟ ହାୟ। ତ ଫିଲହାଲ ଏଖେନ୍ ଆମେ ଲେହେଟିର ଯେହେତୁ ଟିକେଟ୍ କାଟମୁ, ଫିଲହାଲ ଲେହେଟିରେ ଟିକେ ଯାଉ ବସମା, କେନ୍ତା କାଁ ଲାଗୁଛେ। ତ ଚାଲ, ଆଗକେ ଦେଖମା। ତ ଫିଲହାଲ ଲେହେଟିର ଫିଲହାଲ ଟିକେଟ୍ କାଟି ସାରଲେନ, ଏଖେନ୍ ଫିଲହାଲ ଲେହେଟିରେ ବସମୁ। ତ ଫିଲହାଲ ମୋର୍ ଭଞ୍ଜା ଆଉ ଫିଲହାଲ ଆମେ ଫିଲହାଲ ପଲେଇ ଆଇଲୁନ। ତ ଦେଖି ପାରୁଥିବ କେତେ ଲମ୍ବା ଲାଇନ୍। କେତେ ଲମ୍ବା ଲାଇନ୍। ଫିଲହାଲ ପଛର ସିନ୍ଟା ଦେଖି ପାରୁଥିବ। ତ ଫିଲହାଲ ଆମେ ବସି ଗଲୁନ, ଆଉ ଲେହେଟି ଷ୍ଟାର୍ଟ ହେଇଗଲାନ। ବହୁତ ମଜା ବି ଲାଗୁଛେ, ଆଉ ବି ବହୁତ ଡର ବି ତ ଲାଗୁଛେ। ପୁରା ତ ଦେଖି ପାରୁଥିବ। ଫିଲହାଲ ଟୁକେ ମାନେ ବି ବହୁତ ଅଛନ୍ ଗାଇସ୍, ଦେଖି ପାରୁଥିବ ଉପରୁ ସେ ବହୁତ। ଆଉ ଫିଲହାଲ ତ ପୁରା ଉପର ନଜାରାଟା ଦେଖି ପାରୁଥିବ, ଏଡ଼େ ଅଛେ। ଆଉ ସିଆଡ଼େ ସେଟା ତ ଡଲଫିନ୍ ର ଏଟା। ତ ଦେଖି ପାରୁଥିବ, ଫିଲହାଲ ତ ମୀନା ବଜାର ଏଡ଼େ ନ ଆଇଛେ। ଆଉ ଫିଲହାଲ ଆମେ ଦୁଇ ମାମୁଁ ଭଞ୍ଜା ଫିଲହାଲ ଇନେ ବସି। ହାଏ, ହାଏ କରିଦିଅ ଭଞ୍ଜା ଟିକେ। ଏ କଥାଟେ କହେମି କେଁ, ହେଁ? ବହୁତ କମ୍ ନ ଦୁଲାଲା ଆମକୁ, ବେଶୀ ନାଇଁ, ତିନ୍ ଭାଉଲ କିସ୍। ଚାର୍ ଭାଉଲ ନ, ଆଉ ଫିଲହାଲ, ନାଇଁ, ନାଇଁ, ଫିଲହାଲ ଜହ ଜହ ଦୁଲାବା ଲେଖା ଲାଗୁଛେ ଫିଲହାଲ। ଆଉ ବି କିନ୍ଦରୁଛେ ଆମକୁ, ଫିଲହାଲ ଅଟକେଇ ଦେଇଥିଲା। ଖାଲି ଥିଲା ବେଲେ ଫିଲହାଲ ବସୁଥିଲେ। ऐसा लग रहा है दिल गार्डन गार्डन हो रहा है, बहुत मजा आ रहा है। ତ ଇମାନେ ବହୁତ ଡରୁଥିଲେ। ଫିଲହାଲ ତ ଆମର୍ ସାଙ୍ଗେ ବହୁତ ସ୍କାମ୍ ହେଇଗଲା, ଫିଲହାଲ ତ ଆମକୁ କମ୍ ନ ଦୁଲାଲା। ଲେହେଟିରେ ବସଲୁ ତ ଫିଲହାଲ ବହୁତ କମ୍ ନ ଫିଲହାଲ ଦୁଲାଲା। ଆଉ ଭଲ୍ ବି ଲାଗଲା ଟିକେ। ଫିଲହାଲ ତ ମୋର୍ ଭଞ୍ଜାରେ ବସେଇଥିଲେ ବେଲେ ଏଖେନ୍ ମୁଇଁ କିଛି ଖୁଆମି ମୋର୍ ଭଞ୍ଜାକେ, ନାଇଁ ତ ଖରାପ ଭାବବେ। ତ ଚାଲ, ଆଗକେ ଦେଖ କାଣା ଖାଇବେ। ତ ଏଖେନ୍ କିଛି ଗୁଟେ ପିଇବାର୍ ଲାଗି ଯାଉଛୁଁ। ପିଇବାର୍ ଲାଗି ବୋଲେ ତୁମେ ଏନ୍ତା ନାଇଁ ଭାବ, କିଛି କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ ଟିକେ ପିଇମୁ। 50 रुपए। ହେଁ? मात्र 50 रुपए। मात्र 50 रुपए। मात्र 50 रुपए। मात्र 50 रुपए। ତ ଆମେ ଫିଲହାଲ ଅଲଗା ଆଡ଼େ ଯାଉଛୁ। ବାବୁଜୀ। ତ ଆମର୍ ସାଙ୍ଗେ ଗୁଟେ ବହୁତ ବଡ଼ ସ୍କାମ୍, ସ୍କାମ୍ ତ ନାଇଁ ହୁଏ, ଫିଲହାଲ ତ ପିଇ ଦେନୁ, ଫିଲହାଲ ତ ମୋର୍ ଫୋନ୍ ପେରେ ଚଲଲା ନାଇଁ ବୋଲେ ତ ମୋର୍ ଭଞ୍ଜା ଦେଲା, ତ ଯା चीटिंग करता है तू। ଫୁଲ୍ ସପୋର୍ଟ କରୁଛନ୍। ହେଁ? ଦେଖି ବୁଲମା, କାଣା ବୁଲବେ, କାଣା କିଛି ତ ଆମକୁ ଘିନବାର୍ ତ ନାଇଁ ନା, ତାଇ ସେ ତ ସେୟାର କରି। ବୋଲେ ଏଠିର ନଜାରା। ଭିଡିଓଟା ଏତେ ନ ଥିଲା, ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବ। ବାଏ ବାଏ, ନେକ୍ସଟ ଭିଡିଓରେ ମିଲମା। Bye bye.